ሰኒ ምዕሰዳም ወሰኒ ማስያም ሓይሳም ወሓይሳት መተቅበለት ምን እሊ እንዴ ትሌኮ እግል ለሰዓት ለዳለ አክባር ትግረይት እግል ቀድሙኩም ሰልፍ ለአበይ ርእስ አክባር። አቅሊም ዐንሰባ ዲብ መህረጃን 2025 ቅዱም ለሀላ ጽባጥ እብ ዓመት ተልየ ዓዳት ህይን እብ ፍንቱይ ተዕቂብ ዓዳት ዶር ክም ቡ ሸርሐ። ዲብ ምዲርየት ሐልሐል መትናፍዖት ፈሀም መአሰሳት ዓፍየት እግል ዐበዮት ለሀደፉ ህድግ ምስል ሸዐብ ገብአ። ተብዚር ለአጀርዮ መናሰባት ፈዛዐት እግል ልትከረዕ መትፋቀዲ ቀደመ። ሕኩመት አውስትራልያ ፈለስጢን ክም ደውለት እምር ረስሚ እግል ልትሀየባ ክምሰል ቀረረት አትአመረት። ግብለት ኩርያ ወቬትናም ዮም 11 አጎስት እት አተረዶት መዓወነት እቅትሳድ ወእስትራትጅያይ ክምሰል ሸቅያ አተፈቀያ። ሕኩመት ኒጀር እብ ሸሪከት አውስትራልያ ዲብ ደውለተ ገብእ ለዐለ ወራታት ተዕዲን ደሀብ እብ መቅደረት ኖሰ እግል ትሽቀዮ ክምሰል ቀረረት አትአመረት። ተፋሲል አክባር። አቅሊም ዐንሰባ ዲብ መህረጃን 2025 ቅዱም ለሀላ ጽባጥ እብ ዓመት ተልየ ዓዳት እብ ፍንቱይ ተዕቂብ ዓዳት ዶር ክምሰል ቡ ልጅን አዕያድ ናይለ አቅሊም ሸርሐ። እተ ልጅነት ርኢስ ስዒት ዓዳት ወሙሲቀት እስታዝ እስማዒል መሐመድ ኖር፣ ዓዳት ሸርሕ ጅንስየት ሰበት ቱ፣ ዓዳት ኢተዐቀበ ምን ገብእ ጅንስየት ሰበት ኢትትዐቀብ እብ ደረጀት አቅሊም ለገብአ ሕፍዝ እቱ ለረከዘ ወራታት ለሸርሕ ጽባጥ ቅዱም ክምሰል ሀለ ሸርሐ። ዓዳት ወለመድ ምን ጂል ዲብ ጂል እብ ዋጅብ እግል ልትሐላለፍ እብ ሕፍዝ ለተለ ጅህድ ክምሰል ለትሐዜ ለሐበረ እስታዝ እስማዒል፣ ዮም ዓመት እብለ አግቡይ እሊ ዲብ ሴዕ ምዴርያት ለገብአ ሕፍዝ እግል ቆምያት ትግሬ፣ ብሌን ወትግርኛ ለወክል ጽባጥ ክምሰል ቀደመ እንደ አሸረ፣ መሻረከት ሙጅተማዕ ሐመዳ። ምን መሽተርከት ምስግና አርሃ፣ ኔምሮድ ፍጹም ወሁዳ እድሪስ እብ ጀህቶም፣ ዓዳቶም ሰበት ቀደመው ፋርሓም ክምሰልቶም እንደ ሐበረው፣ ምነ ትቀደመ ረአይ ለረፍዕወ መስኡልየት ቀላል ክም ኢኮን ሸርሐው። አቅሊም ዐንሰባ እብ ተውዛክ አርዛቅ ስያሐት ለዋዴሕ ስወር ዕፈ ዓዳት ብሂል ወብዕድ ጽባጥ ቅዱም እቱ ሀላ። እት ክል ሰነት ዲብ ሐረት ኤክስፖ ለገብእ መህረጃን ኤሪትርያ አሜሪካ፣ አምርካ መቅደረትከ ወፍርያትከ እግል ሸዐብ ለለተአምር እቱ በክት ለካልእ ክምቱ፣ ሰብ መቅደረት ፍጥር ወሰናዐት ሸርሐው። እሎም ዲብ መህረጃን 2025 አምር፣ ጅህድ ወፈን ለልሓልፍ ለትፈናተ ፍገሪት ፍጥር ወሰናዐት ቅዱም ለህለው ሐደይስ ወገደይም ሰብ መቅደረት መብዝሖም ሸቅሎም ዲብ ቴክኖሎጂ፣ ኤሌክትሮኒክስ ወሀንደሰት ለረከዘ ሰበት ቱ፣ እት ተቅይር መናበረት ሸዐብ ዶር ክም ቡ ሐበረው። መመቅርሓይለ ሹቀል መሀንድስ ልኡል ኪዳነ እግል ኤሬና ተሀበየ ሐብሬ፣ ለቅዱም ሀላ ጽባጥ እብ ጣቀት ጸሓይ ለሻቄ መቶር ዜድ፣ እብ ዕጨይ ለሻቄ መጎጎታት አድሐነት፣ ተንዱራት ዕፉን፣ ማሽናት እግል ፉል ወዐለፍ ንዋይ ለገብእ ቃንጪ፣ ዕምለት ናቅፋ እብ ክርን እግል ልትፈረግ ለለአተቅድር አግቡይ ሞባይል በህለት አፕሊኬሽን ክምሰልሁመ ብዕድ ለከምክም ክምሰልቱ ወደሐ። ፍጥር ወሰናዐት እግል ልትጠወር ለለአትናይት ክምሰልቱ ለሸርሐው ቤጽሐት እብ ጀህቶም፣ አትናያት ወሰደይት ምጅተማዕ ወጅሀት ሕኩመት እግል ኢትትፈንተዮም ፋነው። መቀድማት ለበርናምጅ እብ እንክሮም ለአመጽኦም ረአይ እንዴ ከትበው፣ ከለጦም እግል ልሳይሖ ዱሉያም ክምሰልቶም አከደው። ዲብ ምዴርየት ሐልሐል መትናፍዖት ፈሀም መአሰሳት ዓፍየት እግል ዐበዮት ለሀደፉ ህድግ ምስል ስካን እዳራት ደዋይሕ ማይ አዋልድ ገበይ አለቡ ወርሀይ ገብአ። እተ ምዴርየት ለሀለየ መአሰሳት ዓፍየት አላት ሐዲስ መጸበር ዐመሲ እንዴ ዳለ እግለን ዲባ ለልሀይበሁ ክደማት ለትትሐመድ ምንማቱ ዲብ መትናፍዖት ለጸንሐ ፈሀም እግል ልዕቤ ላኪን ምህም ክምሰልቱ ሰብ ምህነት ሸርሐው። መስኡል መክተብ ዓፍየት ምዴርየት ሐልሐል ነርስ ሳልሕ አቡበከር እተ ሀበዩ ሸሬሕ፣ ለመአሰሰት እት ረአስለ ሀይበሁ ለዐለያ ክደማት ፈዛዐት ወእምር ምጅተማዕ እግል ኢዚድ ወድያሁ ለሀለያ አትፋዝዖት ዲባ ትትሐዘ ፍገሪት እግል ትትረከብ ምኑ ዶር መስኡሊን እዳረት ደዋይሕ ወቤት ጀሀት ክምሰል ለትሐዘ ፋና። እት ምዲርየት ሐልሐል ኦሮት መርከዝ ዓፍየት ወሰለስ ዕያደት ክም ሀለያ፣ ለዲብ አካናት ጉምጩይ ለሀለያ ደገጊት ህኒ እብ ሐከይም አጋር ክድመት ክምሰል ረክበ ለአሸረ ነርስ ሳልሕ፣ እት መራዐየት ዐመሲ ወሊድ እት መአሰሳት ዓፍየት ክደማት ፍድኢት ክምሰልሁመ መትበረዖት ደም ዐቦት ክምሰል ሰጀለ ሐበረ። እት ደንጎበ ሓለት ጥጋዕ እበ ከስስ እተ ሀበዩ ሸሬሕ፣ ትሉሉይ መሓደረት ሰበት ልትሀየብ ዓፍየት ድዋር እግል ትትአከድ መዕያ ለመርሖ ወራታት ኬዋ ክምሰል ልትነዘም ሐበረ። ተብዚር ለልአጀሬ መናሰባት ፈዛዐት እግል ልትከረዕ ርኢስ ምጅልስ አቅሊም ግብለት መምህር ወልዳይ ገብሬ አትፋቀዳ። ሙጅተማዕ ዲብ ፈረሕ ወከረህ ለወድዮ መናሰባት ምን ወክድ ዲብ ወክድ ዲብ ፋይሕ ወሸክሉ ዲብ ቀይር ሰበት መጽአ፣ አግደ ሰበብ ተብዚር ማል ወክድ ወሒለት ገብእ ሰበት ሀላ፣ ለህሌነ ዲቡ ወክድ ዲብ ወግም እንደ አተ፣ ቅቡልየት ለቡ አግቡይ እግል ልጽበጦ እብ ሕበር እግል ልሸቄ ትላከ። ምን ሸሬሕ ፈርሐት ህዳይ፣ ስመያት፣ መድሐራት፣ ተውሊደት እጀኒት ክምሰልሁመ፣ ሐልየት ክተማት ወብዕድ ለመስል ምጅተማዕ እብ ከሳር ለኢሰብብ አግቡይ እግል ሓልፎም ለአትፋቀደ መምህር ወልዳይ፣ እብ ደረጀት መጅልስ ግብለት ለትጀረበት ምስዳር እብ ሰበት ኢፍሀም ክመ ትትሐዘ ፍገሪት ክምሰል ኢትረከበት ምኑ አፍሀመ። እብ ፍንቲት እብ መናሰበት መድሐራት ደረሰ ለገብእ ስዱ ለሐልፈ ተብዚር እግል ልትከረዕ ለአስትህል ለቤለ መምህር ወልዳይ፣ መጅተማዕ አርዛቁ ወወቅቱ ዲብ ብንየት ወጠን እግል ለአዳቅብ ክምሰል ወጅብ አፍሀመ። መምህር ዋልዳይ ዲብ ደንጎባ መባደረት ገሌ ደገጊት እንደ ሐመዳ፣ ሜርሐት አድያናት፣ መአሰሳት ተዕሊም፣ ዐበይ ዐድ ወመሓብር ወጠን ዶሮም እግል ለአግዱ እንደ ትላካ፣ ምጅተማዕ ለለአከስቦ ወለለአከስሮ አግቡይ ሕብር እንደ ፈረገ፣ ምን አፍሖት መናሰባት እግል ልትከረዕ ተሐሰበ። ዲብ ምዴርየት አቁርደት እት መሰባል ሓለት ጀው ወመካስብ ሸትል ለረከዘት መሓደረት እግል ደረሰ ፊራሮ ዐማር ከረም ተሄበት። እታ መዓወነት መክተብ ማሕበር ወጠን ሸባባት ወደረሰ ኤርትርያ፣ ፖሊስ ወፋሬ ሐርስ ለትነዘመት መሓደረት ፊራሮ ዐማር ከረም ደረሰ መጥመጦር ተዕሊም አካዳሚ ወለመሽቆል ለለአሰበቅ በክት ዐቢ ለለህይብ ወጠንያይ በርናምጅ ክምሰልቱ ለአሸረ መስኡል ማሕበር ወጠን ሸባባት ወደረሰ ኤርትርያ ናይለ ምዲርየት ሻብ ያሲን መሐመድ ኖር፣ ለመሓደረት ፈዛዐት እግል ትዕቤ ለሀደፉ ክምሰልቱ ሐበረ። እተ መናሰበት ዲብ መባደረት ወአግቡይ ከርዐት ዳፍዖት ጀረይም ወብቆት መካይን ክምሰሉመ ደረሰ እግል ልውደው ለወጅብ መደጋግ ለረከዘ ተዕቢያት እብ መስኡሊን ዳፍዖት ጀረይም ወብቆት ትራፊክ ተሀየበ። በዐል መቅደረት ብቅል አሰይድ ዘረሰናይ ተስፋይ እብ ጀህቱ፣ እግል ብርከት እተይ ፈዛዐት ሐርስ ገብእ ለሀላ ጅህድ ወተዕቢያት ለከስስ ተውዴሕ ክም ሀበ ወኪል ኤሪና ሐበረ። መአሰሰት ክያጣት ልባስ ዕስክርየት ዲብ ምዴርየት ናቅፋ እግል 62 ሬፋት ዓኢላት ሹሀዳ ወዋጅቦም ለአትመመው ሱርሓም እት ክል ወሬሕ 600 ናቅፋ ዲብ ዳፌዕ እግል ሰለስ ወሬሕ ምህነት አድረሰት። እታ ዮም 9 አጎስት ለገብአት መሓደረት መስኡለ መአሰሰት ኮሎኔል ስራጅ መሐመድ እት አስመዐ ክሊመት፣ ኦሮ ምን አግደ መብዳእ ሸዐብ ወሕኩመት ኤርትርያ ለመሸቅል ወብንየት መፍርየት መዋጥኒን ክምሰልቱ እንደ አሸረ፣ እላ ዲበ ናቅፋ እስስት ለህሌት መአሰሳትመ ለተህይቦ ተእሂል አተላላይ ናዩ ክምሰልቱ ሐበረ። መስኡል ቴክኒክ ናይላ መአሰሰት ሜጀር ዮሃንስ ክብሮም ወመስኡል ተፋሲል ሜጀር መሐመድ ዐብደልወሃብ እብ ጀህቱ፣ ለተእሂል ነሰኡ እብ ምዴርያት ለሌለው ክምሰልቶም እንደ ሐበረ፣ እት ሙስተቅበል ሕድ ለሸብህ በርናምጃት ወአብካት ሽቁል ክምሰል ሀላ ሸርሐ። ሙዲር ምዴርየት ናቅፋ ሰይድ ያዕቆብ እድሪስ እብ ጀህቱ፣ ለደርሰው ለናስአሞ ህለው ተእሂል ምህነት እብ ፍዕል እንደ ሸቀው እቡ መጃገረት እግል ልግብኦ ወመናበረቶም እግል ለአስኖ አትፋቀዳ። እት ደንጎባ እግል ሜርሐት ወሙደርሲን ሸሃዳት ወህድያት ልትሀየብ ዲብ ሀላ፣ እባ ተእሂል ለነሰኡ ለዳለ ሽቁል እግል ዕፌ ትቀደመ። አኮለ መትዐደይት አክባር ካርጅ። ሕኩመት አውስትራልያ ፈለስጢን ክምሰል ደውለት እምር ረስሚ እግል ትትሀየብ ክምሰል ቀረረት አተአመረት። ርኢስ ውዘራእ አንቶኒ አልባናስ ዮም 11 አጎስት እተ ሀበዩ ሸሬሕ፣ ደውለቱ እሊ ቀራር እሊ ዲብ ወሬሕ ሰብተምበር እት ኒውዮርክ እተ ገብአ እጅትማዕ ዓም ምጅልስ መነዘመት መጅልስ ቅራን ረስሚ ክምሰል ወደየ ሐበራ። አውስትራልያ ደውለት ፈለስጢን እግል ተአስስ ምስል ምጅተማዕ ዐለም እብ ለትወቀለት ክምሰል ሸቄ ለርኢስ ውዘራእ እብ ተውሳክ ሸርሐ። ሕኩመት አውስትራልያ ለምስዳር እላ ነስእ ለህሌት ሐቆ ሳምን ናይላ እብ ዐስሮታት አላፍ ለልትዐለቦ መዋጥኒን እስራኤል እት ቅጣዕ ቃዛ ወድዮ ለህሌት ጀረይም እግል ተአብጥር ለልትላከእ ሲራር ሰላም እት መደይን ሲድኒ ወማልብረን ሐቆላ ወደውቱ። ደውለት ፈለስጢን እግል ትትአሰስ ለትጠልብ ሌካ እት ፋይሕ መጽእ ክምሰል ሀላ ልትሐበር። ግብለት ኩርያ ወቬትናም ዮም 11 አጎስት እት ተረዶት መዓወነት እቅትሳድ ወእስትራቲጅያ ክምሰል ሸቀያ አተፈቀያ። ለድወል እትለ እትፋቅየት እላ ለባጽሐ ዲብ ግብለት ኩርያ ናይ አርበዕ ምዕል ዝያረት ወደ ለሀላ ርኢስ ቬትናም ቶ ላም ምስል ርኢስ ግብለት ኩርያ ሊ ጃይ ሚያንግ እት መዲነት ሶል እተ ወደው ህድግ ቱ። እተ ህድግ እብ ውሕዱ 10 እትፋቅያት ልትፈረመ ዲብ ሀለያ ስታት መትባዳል ተጃረት እስክ 2030 ዲብ 150 ቢልዮን ዶላር እግል ኢዚድ ክምሰልሁመ፣ ዲብ መጃላት ብንየት ተሕትየት፣ ቴክኖሎጂ፣ ጣቃት፣ መዋሰላት ባቡር፣ መዓድን ወብዕድ እግል ልውደያ እት እትፋቅያት በጽሐያ። እብ ተውሳክ እት መስኖ ወዳፍዖት ደሐን ሸዐብ ለገብእ መዓወናት እግል አተረዶት ተሀደጋ። ሕኩመት ኒጀር እብ ሸሪከት አውስትራልያ ደውለተ ገብእ ለዐለ ወራታት ተዕዲን ደሀብ እብ መቅደረት ኖሰ እግል ትሽቀዮ ክምሰል ቀረረት አተአመረት። ለሸሪከት እት ኒጀር ናይ 10 ሚልዮን ዶላር ክሰት ረስማል እግል ትውዴ ለበይአቶ ገለድ ክምሰል ኬደት እንዴ ሸኬት ለምስዳር ክምሰል ነስአት ተአመረ። ለምስዳር እተ ሐልፋ ወሬሕ ማዮማ ሸሪከት ተዕዲን ዩራኒየም ፈረንሳ በህለት ኢራኖ እተ ደውለተ ወድዮ ለዐለት ወራታት እግል ተአትካርም ክምሰል ቀረረት ለልትፈቀድ ቱ። ለደውለት ቀደም እለ ምስል ፈረንሳ ለዐለ እግላ ለትፈናተ እትፋቅያት ክምሰል አትካረመቶ ለልትፈቀድ ቱ። አክባር እንዴ አትመምኮ ቀደም እሳረሕ ምንኩም እግል ደርስ አክባር እብ ድግማን። አቅሊም ዐንሰበ ዲብ መህረጃን 2025 ቀድሞ ለሀላ ጽባጥ እብ ዓመት ትልየ ዓዳት እብ ፍንቱይ ተዕቂብ ዓዳት ዶር ክም ቡ ሸረሐ። እት ምዴርየት ሐልሐል መትናፍዖት ፈሀም መአሰሳት ዓፍየት እግል ዐበዮት ለሀደፉ ህድግ ምስል ሸዐብ ገብአ። ተብዚር ለለአጀሬ ሙናሰባት እብ ፈዛዐት እግል ልትከረዕ መትፋቀድ ቀደመ። ሕኩመት አውስትራልያ፣ ፈለስጢን ክም ደውለት እምር ረስሚ እግል ትትአሰስ ክምሰል ሶት እግል ልትሀየባ ክምሰል ቀረረት አትአመረት። ግብለት ኩርያ ወቬትናም ዮም 11 አጎስት እት አተረዶት መዓወነት እቅትሳድ ወእስትራቲጅያይ ክምሰል ሸቅያ ሸርሐያ። ሕኩመት ኒጀር እብ ሸሪከት አውስትራልያ ደውለታ ገብእ ለዐለ ወራታት ተዕዲን ደሀብ እብ መቅደረት ኖሳ እግል ትሽቀዩ ክምሰል ቀረረት አትአመረት። እግል ዮም ምሴት ዱሉይ ለዐለ አክባር ትግረይት እትለ ታምም ሀለ። ምስል ለተሌ በርናምጃት ምሴት ኬር ወበርከት።